ອັນນີ້ເປັນໂຄງວາງແຜງໂຊລາເຊວ ແຜງເປັນແຜງ 600 ວັດ ສອງແຜງ ໃຊ້ກັບປ້ຳນ້ຳໂຊລາເຊວ ປ້ຳນ້ຳ 1 ແຮງ 750 ວັດ ຂອງແຮນດູໂລ. ອັນນີ້ເປັນໂຄງວາງແຜງ ໃຊ້ເຫຼັກຢູ່ ເຫຼັກ 3 ຄູນ 1.5 ນິ້ວຢູ່ສອງເສັ້ນ ແລ້ວກໍໃຊ້ເຫຼັກ 2 ຄູນນິ້ວຢູ່ສາມເສັ້ນ. ຂ້າງໜ້ານີ້ ເສົານີ້ແມັດ 50 ເສົາຂ້າງໜ້ານີ້ແມັດ 50 ຂ້າງຫຼັງນີ້ແມັດ 90 ເຊັນ. ຄວາມອຽງກະອຽງຢູ່ 15 ອົງສາ ຄວາມອຽງ. ສະຍົວຕົວນີ້ ຫຼືວ່າຈັນທັນນີ້ 2 ແມັດ 5 ເຊັນ ຄວາມຍາວ. ສ່ວນໄອ້ແປມັນນີ້ຍາວຢູ່ 2 ແມັດ 35 ເຊັນ. ແປຄວາມຍາວຢູ່ 2 ແມັດ 35 ເຊັນ ໃສ່ສາມເສັ້ນ ເພາະວ່າແຜງມັນຍາວຢູ່ 2 ແມັດ 28 ເຊັນ ຄວາມຍາວຂອງແຜງ. ຄວາມກວ້າງ ກວ້າງຢູ່ແມັດ 13 ເຊັນເຄິ່ງ ແຜງໜຶ່ງແມັດ 13 ເຊັນເຄິ່ງ. ມັນກໍຈະມີຊ່ອງວ່າງຢູ່ຊ່ວງກາງປະມານ 5 ເຖິງ 6 ເຖິງ 7 ເຊັນ. ອັນນີ້ເພິ່ງເຮັດແລ້ວ. ກໍເປັນໂຄງແບບເອົາໄປຕັ້ງເພື່ອໃຫ້ຂະຫຍັບເຄື່ອນຍ້າຍໄດ້. ເວລາເຮົາຕ້ອງການລັອກ ເຮົາກໍຕອກຫຼັກແລ້ວກໍມັດ ຫຼືວ່າຍິງຂາ ຍິງຫຼັກນີ້ໃສ່ກັບເສົາເອົາ ເວລາເຮົາຕ້ອງການຍຶດ ຖ້າໄດ້ຕຳແໜ່ງທີ່ຕ້ອງການແລ້ວ. ແຕ່ວ່າເບື້ອງຕົ້ນກໍຄືຕັ້ງໄວ້ ສາມາດເຄື່ອນຍ້າຍໄດ້ ສາມາດເຄື່ອນຍ້າຍຕຳແໜ່ງໄດ້. ໂອເຄ.